မိူဝ်ႈၼႆႉ ႁဝ်းဢွၼ်ၵၼ်မႃးႁဵၼ်းလွင်ႈၽၵ်းၶဵဝ်ၸွမ်းၵၼ်ၶႃႈ။ BROCCOLI, broccoli, ၽၵ်းၵၢတ်ႇမွၵ်ႇၶဵဝ်၊ broccoli, ၽၵ်းၵၢတ်ႇမွၵ်ႇၶဵဝ်။ CAULIFLOWER, cauliflower, ၽၵ်းၵၢတ်ႇမွၵ်ႇၶၢဝ်၊ cauliflower, ၽၵ်းၵၢတ်ႇမွၵ်ႇၶၢဝ်။ CABBAGE, cabbage, ၽၵ်းၵၢတ်ႇလုင်း။ CAPSICUM, capsicum, မၢၵ်ႇၽိတ်ႉလူင်။ Cabbage, ၽၵ်းၵၢတ်ႇလုင်း၊ capsicum, မၢၵ်ႇၽိတ်ႉလူင်။ CARROT, carrot, ၽၵ်းပိုၵ်ႉလႅင်၊ carrot, ၽၵ်းပိုၵ်ႉလႅင်။ RIDGE, ridge, GOURD, gourd, ridge gourd, မၢၵ်ႇယုမ်ႇႁႆ၊ ridge gourd, မၢၵ်ႇယုမ်ႇႁႆ။ EGGPLANT, eggplant, မၢၵ်ႇၶိူဝ်၊ eggplant, မၢၵ်ႇၶိူဝ်။ ONION, onion, မီႇလႅင်၊ onion, မီႇလႅင်။ POTATO, potato, ဢႃႇလူး၊ potato, ဢႃႇလူး။ TOMATO, tomato, မၢၵ်ႇၶိူဝ်သူမ်ႈ၊ tomato, မၢၵ်ႇၶိူဝ်သူမ်ႈ။ LADY, lady, FINGER, finger, lady finger, မၢၵ်ႇၼွႆႉတူၼ်ႈ၊ lady finger, မၢၵ်ႇၼွႆႉတူၼ်ႈ။ GARLIC, garlic, ၽၵ်းမီႇႁေႃ၊ garlic, ၽၵ်းမီႇႁေႃ။ BITTER, bitter, GOURD, gourd, bitter gourd, မၢၵ်ႇဢၢင်ႈၶၢင်၊ bitter gourd, မၢၵ်ႇဢၢင်ႈၶၢင်။ SWEET, sweet, POTATO, potato, sweet potato, မၼ်း၊ sweet potato, မၼ်း။ BEET, beet, ROOT, root, beetroot, ႁူဝ်ၽၵ်းပိုၵ်ႉ၊ beetroot, ႁူဝ်ၽၵ်းပိုၵ်ႉ။ COLOCASIA, colocasia, ၽိူၵ်ႇ၊ colocasia, ၽိူၵ်ႇ။ LOTUS, lotus, ROOT, root, lotus root, ႁၢၵ်ႈမၢၵ်ႇမွၵ်ႇမူဝ်၊ lotus root, ႁၢၵ်ႈမၢၵ်ႇမွၵ်ႇမူဝ်။ YAM, yam, ႁူဝ်မၼ်း၊ yam, ႁူဝ်မၼ်း။ FENNEL, fennel, ၽၵ်းၵီႈသမုင်ႇ၊ fennel, ၽၵ်းၵီႈသမုင်ႇ။ BOTTLE, bottle, GOURD, gourd, bottle gourd, မၢၵ်ႇၼမ်ႉတဝ်ႈ၊ bottle gourd, မၢၵ်ႇၼမ်ႉတဝ်ႈ။ MUSH, mush, ROOM, room, mushroom, ႁဵပ်း၊ mushroom, ႁဵပ်း။ CORN, corn, ၶဝ်ႈၶႄႇ၊ corn, ၶဝ်ႈၶႄႇ။ PUMPKIN, pumpkin, မၢၵ်ႇပၵ်ႉ၊ pumpkin, မၢၵ်ႇပၵ်ႉ။ LEMON, lemon, မၢၵ်ႇၽႃႈ၊ lemon, မၢၵ်ႇၽႃႈ။ RADISH, radish, ၽၵ်းပိုၵ်ႉၽိူၵ်ႇ၊ radish, ၽၵ်းပိုၵ်ႉၽိူၵ်ႇ။ ARTICHOKE, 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 ၼွင်ႉၽၵ်းၵၢတ်ႇလုင်း၊ artichoke, ၼွင်ႉၽၵ်းၵၢတ်ႇလုင်း။ မၼ်းၶႂ်ႈမိူၼ်ၸိူင်ႉၽၵ်းၵၢတ်ႇလုင်းၼႆၶႃႈၼႃႇ၊ မၼ်းပဵၼ်ၸႃႉလဵၵ်ႉလဵၵ်ႉၼႆၶႃႈ။ TURNIP, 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 ႁူဝ်ၽၵ်းပိုၵ်ႉၵမ်ႇ၊ turnip, ႁူဝ်ၽၵ်းပိုၵ်ႉၵမ်ႇ။ PEAS, peas, ထူဝ်ႇၶမ်း၊ peas, ထူဝ်ႇၶမ်း။ GINGER, ginger, ၶိင်၊ ginger, ၶိင်။ FRENCH French BEANS beans French beans ထူဝ်ႇမိူင်းၽရၢၼ်ႉ ထူဝ်ႇၼုတ်ႈ ၸိူင်ႉၼၼ်ၵေႃႈ ပဵၼ်ၸိူင်ႉထူဝ်ႇ ပေႃးမိူင်းႁဝ်းၵေႃႈ ပဵၼ်ထူဝ်ႇၼုတ်ႈၼၼ်ႉၶႃႈၼႃႇၼေႃႈ။ SQUASH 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 မၢၵ်ႇပၵ်းမဵဝ်းၼိုင်ႈ squash မၢၵ်ႇပၵ်းမဵဝ်းၼိုင်ႈ CHILLIES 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 မၢၵ်ႇၽိတ်ႉ chillies မၢၵ်ႇၽိတ်ႉ CORIANDER coriander ၽၵ်းၵီႈ coriander ၽၵ်းၵီႈ EDAMAME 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 ထူဝ်ႇမိူင်းၵျပၢၼ်ႇ edamame ထူဝ်ႇမိူင်းၵျပၢၼ်ႇ MINT mint ႁွမ်လူၼ်ႈ mint ႁွမ်လူၼ်ႈ CLUSTER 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 BEANS beans cluster beans ထူဝ်ႇၶၢၼ်ႉ cluster beans ထူဝ်ႇၶၢၼ်ႉ ZUCCHINI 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 မၢၵ်ႇၼမ်ႉတဝ်ႉ zucchini မၢၵ်ႇၼမ်ႉတဝ်ႉ FENUGREEK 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 ၽၵ်း fenugreek SPINACH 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 ၽၵ်းၶူမ်ၼမ် CELERY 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 ၽၵ်းၵီႈၶႄႇ celery ၽၵ်းၵီႈၶႄႇ